ປັນມືຂອງຈີນເດ້ ເຫັນບໍ່? ສີຈິ້ນຜິງບອກໃຫ້ເຮັດແບບນີ້ກັບລາວ ໃຫ້ລາວອ່ອນແອ ໃຫ້ຈີນລົງມາຄອບງຳ ມັນເປັນການທຳລາຍ ແລະ ຄອບງຳ ໂທດ ເປັນການແບ່ງແຍກ ແລະ ຄອບງຳ ພີ່ນ້ອງ. ຈະພະຍາຍາມເວົ້າເດີ ພີ່ນ້ອງເດີ ຢາກເວົ້າເຕັມທີ່ ຢາກເວົ້າໃຫ້ມັນເຕັມທີ່ ແຕ່ວ່າຂໍໂທດຫຼາຍໆ ໃນເມື່ອວ່າລາວແດງພວກນີ້ຊິນເຄີຍກັບການໃຊ້ເງິນ ເງິນເຖື່ອນ ເງິນຄ້າຢາເສບຕິດ ມັນຕົວະໄປເປັນວັນໆແມ່ນ. ໃນເມື່ອຕິດໜີ້ໄປຫຼາຍ ເກືອບຊິເຖິງ 1000 ລ້ານເດ້ພີ່ນ້ອງ 400 ລ້ານພີ່ນ້ອງ 400 ລ້ານທັງດອກເບ້ຍ ທັງດອກເບ້ຍມາ 20 ປີ 10 ປີ ບໍ່ໃຊ້ເຂົາ ມັນເປັນພັນລ້ານເດ້ພີ່ນ້ອງ. ເງິນນະມັນຂຶ້ນດອກເບ້ຍຫຼາຍເດ້. ແລ້ວລາວນີ້ບໍ່ມີປັນຍາໃຊ້ເຂົາແນ່ນອນ. ຂະໜາດຈີນກໍຍັງບໍ່ມີປັນຍາໃຊ້ເຂົາ ຕ້ອງເອົາແຜ່ນດິນໃຫ້ເຂົາ. ບາດນີ້ຊິເອົາແຜ່ນດິນມາໃຫ້ເຈົ້າເຫວີຍນີ້ ໃຫ້ເຈົ້າເຫວີຍເຮັດທຸກຢ່າງ ກໍເອົາໃຫ້ແລ້ວ. ແມ່ນ ແຕ່ເຈົ້າຈະໄປຄິດວ່າດີແລະໄມ່ດີນັ້ນ ມັນໄມ່ໃຊ່ຈະໃຊ້ຜົນໄດ້ນະ. ມັນໃຊ້ຜົນໄມ່ໄດ້. ທະຫານຕ້ອງດີ ຕ້ອງມີລະບຽບວິໄນ ຕ້ອງໄມ່ຊິຫຼິ້ນຢາເສບຕິດ. ຖ້ານາຍມັນບໍ່ດີແລ້ວ ລູກນ້ອງກໍບໍ່ດີທັງໝົດນັ້ນແຫຼະ. ແຕ່ວ່າໃນເມື່ອເຈົ້າບໍ່ຮູ້ເລື່ອງ ເຈົ້າວ່າຈະຮັກຊາດ ເຈົ້າວ່າຈະປົກປ້ອງປະເທດຊາດ ທີ່ຈິງແລ້ວເຈົ້າບໍ່ໄດ້ປົກປ້ອງປະເທດຊາດ ເຈົ້າທຳໜ້າທີ່ເຂັ່ນຂ້າປະຊາຊົນມາ 50 ປີແລ້ວ ເຫັນບໍ່ລະ? ເພື່ອຜົນປະໂຫຍດຂອງໂຈນ ເພື່ອບ້າອຳນາດຂອງເຈົ້າ ນີ້ແຫຼະເລື່ອງຂອງມັນນະ. ດັ່ງນັ້ນ ເຮົາຊິມາຕີລາຄາວ່າດີຫຼືບໍ່ດີ ມີດີ ຄົນດີແລະບໍ່ດີນັ້ນ ມັນບໍ່ດີຈັກຄົນ. ລະບອບມັນບໍ່ດີແລ້ວມັນກໍບໍ່ດີ. ໃນເມື່ອເປື້ອນແລ້ວມັນເປື້ອນນຳເບິດທຸກຄົນ. ປາຕົວດຽວເນົ່າໝົດນ້ຳຂອງນະກໍແມ່ນ. ແຕ່ອັນນີ້ຫົວໜ້າມັນເປັນແຫຼະ ລັດຖະບານມັນເປັນແຫຼະ ໂຈນເບິດແຫຼະ. ໂຈນຕັ້ງແຕ່ຄຳໄຕ ສອນໄຊ ສີພັນດອນ ຮອດທອງລຸນ ເປັນໂຈນກັນເບິດ. ແລະອັນໃດມັນຊິດີ? ໃນປະເທດລາວນະຫຍັງມັນດີ? ມັນຊິມີຫຍັງດີລະ? ລະບົບມັນບໍ່ດີແລ້ວ. ມັນບໍ່ດີທັງລະບົບ ມັນບໍ່ດີທັງລະບອບ. ນີ້ແຫຼະ ໃນເມື່ອເປັນແບບນີ້ພີ່ນ້ອງ ໃນເມື່ອລາວເຮົາເປັນແບບນີ້ແລ້ວ ເຮົາຕ້ອງປ່ຽນລະບອບການປົກຄອງ ເຮົາຕ້ອງປະຕິຮູບ ເຮົາບໍ່ເອົາອັນນີ້ນະ. ແຕ່ວ່າເພື່ອຊິຮູ້ເມື່ອນະ ມັນພໍແຮງແລ້ວ ມັນໂຄມ່າແລ້ວ. ຄັນເວົ້າໄປກໍບໍ່ຟັງ. ເປັນຝັ່ງຕໍ່ຕ້ານຈິງໄໝ? ໄມ່ໃຊ່ຄັບ ແຕ່ວ່າຈະມັນເປັນຊະນວນນະ. ລຸງຄັບ ເປັນຝັ່ງຕໍ່ຕ້ານຈິງໄໝ? ໄມ່ໃຊ່ຄັບ ທີ່ໂຈມຕີທະຫານລາວ ຖ້າຫາກຈິງວ່າຈິງ ຈະສະໝັກເປັນທະຫານຝັ່ງຕໍ່ຕ້ານລັດຖະບານລາວຄັບ. ຕອນນີ້ສະໝັກໄດ້ແລ້ວ. ສະໝັກໄດ້ແລ້ວ. ວ້າແດງເປີດເສິກໃຫ້ ວ້າແດງຈຸດຊະນວນໃຫ້. ນີ້ ລາວກໍສວມຮອຍໄດ້ແລ້ວຕອນນີ້ ສະໝັກໄດ້. ຄົນລາວທັງປະເທດສູ້ ພີ່ນ້ອງຄົນໄທສູ້ ສູ້ກັບຢາເສບຕິດ ສູ້ກັບຄວາມອະທຳໄດ້ແລ້ວຕອນນີ້ນະ. ມັນເປັນເງື່ອນໄຂເລີຍເດ້. ດັ່ງນັ້ນ ໃນເມື່ອໄຟໄໝ້ແລ້ວ ໄຟມັນເກີດແລ້ວ ໄຟລາມທຸ່ງແລ້ວ ທຸກແຫ່ງ ທຸກຫົນ ທຸກບ່ອນ ທຸກທີ່ ສາມາດເກີດຂຶ້ນໄດ້ ເປັນຊະນວນຈຸດ. ແລ້ວຊະນວນຈຸດນີ້ມັນຕິດດ້ວຍນະ. ມັນໄມ່ໜ້າເກີດ ແຕ່ມັນເກີດໄດ້ ມັນເກີດກ່ອນກຳນົດ. ນີ້ ລາວໄມ່ສະໝັກ ລາວກໍເປັນນັກຮົບໄດ້ ເປັນນັກຮົບໄດ້. ນີ້ ດັ່ງນັ້ນ ຄັບ ເຂົ້າໃຈຄັບ. ດັ່ງນັ້ນ ໃນຕອນນີ້ນະ ປະເທດລາວເປັນແບບນີ້ນະ ມັນເປັນໂຈນແຫຼະ ໂຈນຕັ້ງແຕ່ຫົວໜ້າທອງລຸນພຸ້ນນະ ຂາຍຊາດ ເອົາປະເທດໄປຂຶ້ນກັບແກວ ເອົາປະເທດໄປຂຶ້ນກັບຈິກ. ເອກະລາດຂອງລາວບໍ່ມີ ປະຊາທິປະໄຕຂອງລາວບໍ່ມີ ຄວາມຖືກຕ້ອງຂອງລາວບໍ່ມີ. ນີ້ ໃນຕອນນີ້ມັນເປັນໂອກາດແລ້ວ, ໂລກມັນຂຶ້ນມາແບບນີ້ແຫຼະ. ໂອເຄ ປ້າເພິ່ນເອົານ້ຳໝາກນາວມາໃຫ້. ໃນເມື່ອໂລກມັນເປັນແບບນີ້ແລ້ວ ເໝືອນສະໄໝໂອລາຕິກຸນເອົາເຮລິຄອບເຕີຕ່າງຜົນໄປຂາຍບໍ່? ໂອ້ ອັນນັ້ນມັນຄົນລະເລື່ອງເດີ. ອັນນັ້ນບໍ່ແມ່ນລັດຖະບານເດີ, ອາດຈະເປັນຄົນເດີ ຕ້ອມເດີ. ເຈົ້າມືນຕາເບິ່ງແດ່ເດີ. ອ້ວນລາຕິກຸນເອົາໄປນັ້ນ ເຮົາກໍບໍ່ຮູ້ດອກ. ມັນເປັນສ່ວນຕົວຂອງຄົນອັນນັ້ນນະ. ແຕ່ມັນບໍ່ໄດ້ເອົາມາໃຫ້ປະຊາຊົນກິນໃດ໋. ເຂົາໄປຂາຍຫວຽດນາມ, ຫວຽດນາມຕ້ອງການນະ, ເຮົາກໍບໍ່ຮູ້ດອກອັນນັ້ນນະ. ແຕ່ມັນຄົນລະເລື່ອງ. ເຂົ້າໃຈບໍ່? ມັນຄົນລະເລື່ອງ. ເຂົາບໍ່ໄດ້ໃຫ້ປະຊາຊົນກິນເດ້, ເຂົາບໍ່ໄດ້ຂາຍໃນລາວເດ້. ນີ້ ຕ້ອງເຂົ້າໃຈຈັ່ງຊັ້ນ. ດັ່ງນັ້ນແຫຼະ ພີ່ນ້ອງ, ທຸກມື້ນີ້ຄົນລາວກິນຢາບ້າ, ຄົນລາວຂາຍປະເທດ. ແຕ່ກ່ອນອ້ວນລາຕິກຸນໄດ້ຂາຍແຜ່ນດິນບໍ່? ໄດ້ຍົກໃຫ້ແກວ, ໄດ້ຍົກໃຫ້ເຈັກບໍ່? ບໍ່ໃດ໋. ແນ່ ມີບໍ່? ຂ້ອຍຢາກຖາມເຈົ້າ. ມີບໍ່ ນາຍພົນຄົນໃດຂາຍປະເທດລາວນະ? ຫຶ? ມີບໍ່? ມັນຕ່າງກັນປານຟ້າກັບດິນຊັ້ນຕົວະ. ອ້າວ ຄັນອ້ວນລາຕິກຸນຂາຍ, ຄັນມີຄົນຮູ້ເຂົາກໍຟ້ອງຈັບໄດ້. ເຂົາຈັບໄດ໋, ບໍ່ແມ່ນບໍ່ຈັບໄດ໋. ຄັນເຂົາຮູ້ເຂົາກໍຈັບ. ນາຍພົນກໍຢ່າເຂົາຈັບ, ເຂົາປົດ. ນີ້ ມັນຢູ່ບ່ອນນີ້. ມັນຄົນລະເລື່ອງ. ແຕ່ອັນນີ້ເຈົ້າເບິດປະເທດ. ຕັ້ງຄ້າຍສາມຄ້າຍສີ່ຄ້າຍ ວ່າເກັ່ງແທ້ໆ, ບັດແລ້ວສູ້ກັບຫວ້າແດງບໍ່ໄດ້. ຫວ້າແດງມັນຈະຈ້າງໃຜມາສູ້ຊ່ອຍມັນ, ມັນກໍຈ້າງ. ມັນອາດຈະຈ້າງປະຊາຊົນ, ມັນອາດຈະຈ້າງຄົນໃດຄົນໜຶ່ງ, ມັນອາດຈະເອົາມາໄດ້ເງິນໃຫ້ເງິນ. ອັນນີ້ແຫຼະພີ່ນ້ອງ, ເລື່ອງຂອງມັນເປັນແບບນີ້. ມັນແຕກຕ່າງກັນກັບວ່າ ຫວ້າແດງສັ່ງສອນໃຫ້ລາວແດງເປັນແບບນີ້. ໃນປະເທດລາວແຕ່ກ່ອນມີໃຜມາມີອຳນາດກ່ອນຄົນລາວ? ຖ້າຄົນລາວບໍ່ເອົາແລ້ວກໍບໍ່ໄດ້. ແມ່ນແຕ່ຄົນລາວບໍ່ມັກລັດຖະບານພະຈັກລາວ, ເຂົາຄິດວ່າພວກລາວແດງຊິດີ, ເຂົາກໍເອົາລົງໄດ້, ເຂົາປົດໄດ້ເດ້. ປະຊາຊົນປົດລັດຖະບານໄດ້ເດ້. ພະຈັກລາວບໍ່ໄດ້ຂາຍປະເທດເດ້. ຄົນຊົ່ວອາດຈະມີ, ຄົນບໍ່ດີກໍອາດຈະມີ, ແຕ່ການສຶກສາດີ, ສາທາລະນະສຸກດີເດ້, ວັດທະນະທຳດີເດ້. ເຫັນບໍ່ລະ? ສະຫວັດດີການດີເດ້. ໂຮງຮຽນດີໃດ໋. ມີຕັ້ງແຕ່ການກະເສດ, ອາເມລິກາກະຊ່ອຍ ໄຮ່ນາຕາກ້າ, ເຂົ້ານ້ຳຊ້ຳປາ. ຊື້ຈັກສູບນ້ຳມາຢາຍປະຊາຊົນ, ຂຸດນ້ຳບໍ່ກໍ່ສາລາ, ຄ່າຈ້າງແຮງງານດີ, ຈົນຄົນໄທໄປເຮັດວຽກຢູ່ລາວ. ເຈົ້າຄິດເອົາ, ມັນແຕກຕ່າງກັນປານຟ້າກັບດິນ, ມັນຊິປຽບໄດ້ບໍ່? ຕ້ອມ, ປຽບໄດ້ຊັ້ນບໍ່? ເຈົ້າກໍມືນຕາແດ່, ເຈົ້າຢ່າຟັງແຕ່ເຂົາໂຄສະນາຊວນເຊື່ອຫຼາຍ. ເຈົ້າຢ່າເຂົ້າຂ້າງອອກຂາຫຼາຍ, ຟັງເບິ່ງແດ່. ເຈົ້າຮຽນມາແຕ່ໃສ? ເຈົ້າອາຍຸເທົ່າໃດ? ຂ້ອຍເຫັນກັບຕາຂ້ອຍ. ຂ້ອຍໃນຄົນຍາກຄົນຈົນ, ຂ້ອຍກໍຍັງໄດ້ຮຽນ, ຍັງມີຄວາມຮູ້ຂະໜາດນີ້. ນີ້ ໃຫ້ຄິດເອົາ. ແມ່ນ, ລຸງໂພເວົ້າຖືກ. ແລະໃນນີ້ພວກເຈົ້າມາປົກປ້ອງເລື່ອງການຄ້າຢາຫັ້ນຫວາ? ຕ້ອມ, ຢາກຖາມຈິງໆແດ່ນະ, ລັດຖະບານລາວຄ້າຢາ, ລັດຖະບານລາວຂາຍປະເທດ, ພວກເຈົ້າມາປົກປ້ອງອັນນີ້, ພວກເຈົ້າວ່າອັນນີ້ຖືກຕ້ອງຫວາ? ພະເຈົ້າແຜ່ນດິນລາວໄມ່ໄດ້ທຳອະໄລ ມີແຕ່ນາ ມີແຕ່ສວນປາກເຊືອງອັນດຽວ ທຳນາ ທຳໄຮ່ ສວນໝາກສົ້ມໂອ ເງິນເດືອນກໍປີໜຶ່ງ 200,000 ສຳລັບຮັບແຂກ ແຄ່ນັ້ນ. ຢູ່ໃສລະການທຳຊົ່ວ? ບໍ່ມີ. ສົ່ງນັກສຶກສາໄປຮຽນຕ່າງປະເທດດ້ວຍທຶນຂອງລັດຖະບານ ແລະ ທຶນຝຣັ່ງເສດ, ສົ່ງໄປຮຽນການາດາ, ສົ່ງໄປຮຽນຝຣັ່ງເສດ, ສົ່ງໄປຮຽນອາເມລິກາ ຫຼວງຫຼາຍໄພມາກ. ຕັ້ງໂຮງຮຽນຂຶ້ນມາ, ໂຮງຮຽນຟ້າງຸ່ມ, ໂຮງຮຽນປ່າປາສັກ, ໂຮງຮຽນດົງໂດກ, ໂຮງຮຽນລີເຊ. ຈົບ ປ.6 ເວົ້າພາສາໄດ້ແລ້ວ. ຂ້າພະເຈົ້າຈົບ ປ.6 ເວົ້າພາສາຝຣັ່ງເສດເປັນນະ ຄືເດົາ. ຄູ່ມື້ນີ້ອ່ານຊອງໜັງສືກໍຍັງບໍ່ໄດ້ ປ.6 ຈົບມັດທະຍົມຍັງອ່ານບໍ່ອອກ. 50 ປີຕໍ່ມາແລ້ວລ້າຫຼັງລົງ. ເຈົ້າກໍມືນຕານີ້ຕິ ຕ້ອມເອີຍ, ຕື່ນເຖາະ, ຢ່າຊິເມົາບ້າຫຼາຍ. ຢ່າຊິເມົາບ້າຫຼາຍ. ສະຫວັດດີຄັບ ຫຼານຕອບແທນ. ເຈົ້າຊິໄປປຽບທຽບວ່າອັນນັ້ນບໍ່ດີແຕ່ກ່ອນ, ອັນນີ້ບໍ່ດີແຕ່ກ່ອນ. ຖ້າອ້ວນ ລັດທິກຸນເຮັດບໍ່ດີຕອນນັ້ນ, ເຂົາກໍສາມາດຈັບ, ສາມາດປົດ, ສາມາດປ່ຽນໄດ້. ແຕ່ທຸກມື້ນີ້ເຈົ້າເຫັນເດ້ ຕາຍຍ້ອນຢາບ້າ. ລູກນ້ອງຕ້ອງໄປຕາຍ. ດຽວນີ້ຖືກປິດລ້ອມຢູ່ຫັ້ນ, ລົງມາບໍ່ໄດ້ຫັ້ນນະ. ທະຫານກັບທະຫານບໍ່ພໍກິນຫັ້ນແຫຼະ, ສົ້ງເສື້ອຜ້າແພກໍເກີບແຕະ. ສູ້ກອງທັບຢາບ້າກໍຍັງບໍ່ໄດ້. ສີ່ຖານ ແຕກແລ້ວສາມຖານ, ຍັງອີກຖານໜຶ່ງຖືກປິດລ້ອມຢູ່. ເຂົາປິດລ້ອມຢູ່, ອອກມາບໍ່ໄດ້, ເຂົາບໍ່ໃຫ້ອອກມາ. ລາວຊິໄປເຮັດຈັ່ງໃດລະບາດນີ້? ເຂົາຊິໄປເອົາແກວມາບໍ? ຊິໄປເອົາເຈັກມາບໍ? ລອງເບິ່ງເດີ. ຕາມຜົມເຄີຍພູດວ່າ ຖ້າເປັນເຮລິຄອບເຕີ ທະຫານບິນມາໂຈມຕີໝູ່ບ້ານ ເພາະຄິດວ່າເປັນຖານທັບທະຫານລາວ ເຂົາແຕ່ອອກມາຢືນສະແດງຕົວ ແລະ ຍົກ ທຸງຂາວ ເຂົາກໍໄມ່ໄດ້ທຳອະໄລເລີຍນະ. ບໍ່ຍົກແນວໃດ ເຂົາປິດລ້ອມແລ້ວ. ທຸກສິ່ງທຸກຢ່າງພີ່ນ້ອງ ເຫັນ ແຊັດລັບກັບທະຫານລາວກໍບອກແລ້ວເດ້ ຮູ້ຈັກ ລຸງອ່ານເບິດຫັ້ນແຫຼະ. ເຂົາປິດລ້ອມຕັ້ງແຕ່ດົນ. ເຂົາປິດລ້ອມຄ້າຍນະ ເຈົ້ານາຍກໍເຮັດຫຍັງບໍ່ໄດ້ ເພາະເຈົ້ານາຍໄປຕິດໜີ້ເຂົາ. ນາຍໃຫຍ່ ເຈົ້າແຂວງ ເຈົ້າເມືອງ ລັດຖະມົນຕີໄປຕິດເຂົານັ້ນນະ ລັດຖະບານໄປຕິດໜີ້ເຂົານະ ແລະ ຊ້ຳບໍ່ໜຳຍັງມາຍຶດຢາບ້າເຂົາຫັກຫຼັງ. ເຮົາກໍບໍ່ໄດ້ພ້ອມເລື່ອງຢາບ້າໃດ ແຕ່ເຈົ້າເປັນຜູ້ເອົາເຂົ້າມາ ເຈົ້າເປັນຜູ້ເປີດຊາຍແດນໃຫ້ເຂົາເຂົ້າມາ ເຈົ້າເອົາຫົວໜ້າໂຈນເຂົ້າມາ. ຈັກໜ້ອຍແກວກໍມາຊ່ອຍຕິບໍ? ແກວມັນຊິຢາກມາຕາຍແທນເຈົ້າບໍ? ມັນເມົາຄ້າຂາຍ ມັນໄດ້ປະໂຫຍດ ມັນຊິມາຊ່ອຍເຈົ້າບໍ? ໄປເອົາໂຊວຽດເດີມາເດີ ໄປເອົາຣັດເຊຍເດີມາເດີ ໄປເອົາ. ລາວແດງມາດູຊ່ອງລຸງວັນນີ້ເຍີະມາກຄ່ະ. ແມ່ນ ບໍ່ເປັນຫຍັງ ລາວແດງກໍຄົນ ໃນເມື່ອຄົນຮູ້ຄວາມຈິງແລ້ວ ມັນຊິທົນຕໍ່ຄວາມຈິງໄດ້ບໍ່? ລຸງໃຫ້ມານະ ລາວແດງກໍມານະ ລາວແດງກໍຄົນ ມັນເປັນຄົນ ມັນຖືກຫຼອກໃຊ້ ມັນຖືກຕົວະຖືກຍົວະ ມັນສ່ຽມ ມັນສິດສອນໃຫ້ເປັນແນວບໍ່ດີ. ມາຟັງເດີ ໄດ້ເຂົ້າໃຈແລະໄດ້ຄວາມຮູ້ ກໍຊິໄດ້ປ່ຽນໃຈ ປ່ຽນປະເທດ. ໃນປະເທດໂປແລນແຕ່ກ່ອນກໍເປັນໂປແລນແດງ ເປັນຄອມມິວນິດ ໃນຢູໂຣບທັງໝົດກໍເປັນຄອມມິວນິດ.